سلامات تخاتلتي حد حاونا سبر زينا يزعى تقرأي تصبو نقر لني سبر زينا سبر زحوق الزينا حررت أنت مني كينات منه يسبات أماني لا سفها بزعوا جيتاتشو رداز تزارو كوسن بوالاكو جيتاتشو ببريجنت صفات بيت قوتو يسرع مدما بزعوا كتما مخوني زور زلو حشت وقعي سلامات هميه هاتم لحرهاتم سلامنا زي ساعات كلام مخوني بسمع له وين لبي فيسبوك محرم ميديا دين زحلو حشت فيك مخانو سلامات فتوات تخاتلتي كلير ملتي ميديا حصرتن وحتن قيحتن طلمتن بحاغرا بلي من ما فلالاي تحراري خاتهم امني خاتهم نايزيو من خالوتن مزارب زعباتات واخون كبليه مساي حبيركم صنحو مجمرا كن زي فيديو لا كله كبصح لايك مغبار جنبو مخرات تخاتلتي حدا حاونا سبر زينا لني بلنا لوس كنا دمصو سبر زينا سبر زحوق الزينا حررت أنت مني كينات منه يسبات حرول طورنت يله كينات يله سلام طرح عرق طرح أو كراسات صبغ زينا تسمعهم دس لبر زينا نسمعنا نتحقص عتا سوسع نقادي عتم سوسعات ناي تاكسي عتم سوسعات زلهم جن ويلهم كتوارد وقت خصوا دعم زحزن دما دعم زحزن صباح كتموت زي تفوتس عسرت كنتان نقلوكم عسرا كنتان من نقلوكم او غزا زقوركم صرفكم حماق نديو اي صرف امبار ايو غاز تغاي تراغاغ سلام كونيو عرك كوردي حوات كعرقيوم سلام سناي زنا اي مصن زلو موتري ون كتغزايا تግራይ سلام كتخونيا ارغصኛ ኮይነ زاروكم زلو تግራይ سلام كتخونيا عرك كونيو انديوم امونغو ኤርትራን አሞንጎ ኢትዮጵያን ዝፍጠሩን በዕርቅ ክንዛዝሞይና ምክንያቱም ጦሱን አናይ ዝخبዝ ተጋሩ ይዝመጸናሞ ዘሐጉስዩ በቃ ሰላምዩ ከይትጭነቀ ህዝብ ትግራይ እመኑኒ ከይትጭነቁ ጽቦ ዜና ሰዓታት ወይ አማዓልቲ ዜና ተሰምዑ አንከ ተዓጽዩ ገለ ከዕጸውዩ ምናምን የለን ተለ ከዕጸይ ሕሶት ይዚ ደስ ይበልካ ህዝብ ትግራይ አዩሃ ምንም ነገር ይፍጠር እንተ ተፈጥሮ ደማ ኣብ ደቅሃት አማመን ይቀነለ سمع مو تخاتلتي حقوي هم افاي غبرلنا زحوي لهزب تግራይ ጽቦ ነገር ይተመንኑ ሓደ ነገር ግን حليف ነው ዝሐውና አቱም ነጋዶ በይዛሁም ኮሽ ብለላ ቆጥሪ ዋጋ ዕጽፊ ላወሰኹም አተዋይ መናወሩልኒዮ ማህበረሰብ ብጣዕም ተሐሲወለኹም ብጣዕም ትጎድኡለኹም ሞ በይዛሁም ልብ ገሩ እሽሞ ተخاتلتي አንቲነና ካብ ምዕራብ ተመዛቢል ለመጻ ሓደ መልእክት ተመሓላልፈና እስከ ነዳምፀ حواي حمرا بركتني عاطي وحد حواي ودني بركتني عبد سدجن تسمعي يا بالليل لك هنا النقاش ودن علي تي زمدي تشعط اسوي دك حوبي دك امي قايتاچو لب كبار دبرتين لب كبار انت كوين كتزارب خايتو بالسماعات ودي انا حزينه تطوعي سماعات كويس حزنكو زودكو نربيين وعلي عمل الساعات مخالب بكبر ما يزحل كاسته ما يزحل ستي خاكن قلت إنك هزو معراب رأيو صاريتو انتا تتعني مطنيرو انسسوهم توري رد بشعبية قازو فوليسو وما تدباراتو تتعني خايدن الشعبية انت مطلعنا تايو قد عن دقن ايوي وا اتا دي بصويانه تزارو لكم كوكو دي وصا اتا وايتو كوي حزبنا كومايتي شكوريا زتدار على بحمام محكم يله كانينا يله منم يله حنطرو مان قال 45 عامت ولا حزن مو تزو معراب اذري نار نعستو دو انجرا زخل سنبر عيزر من زلوزي انجرا نعبل كيفلطك هزو معراب لوح نعسيتو بلعله كان يرهزو معراب ولا لا هزو معراب يتحارب ودورتين دقيتاچو ردا انت اخوانكم لا ما تكبرت سنايدن سوكم هزو معراب زلمنا زلا نبلع لكم نسد لكم يمصنا لكم دالا لمنا لو عيدبي كندا اذن ينيرن اتحالفكم هزو ما عليكم
ناوزي متكونيرو تكالات هاي كله هافتي حمار أكون ناوزي متنيرو ناوي ديز متنير تقو حيفوت حججين سكع لكم ناتكم إذا هزموا معرقون خوصكم تقيمكم إياه خف لكم كم زيناكم وكم كافركم ترينا نوركم تقيمكم وحوص لك وقنا منها تقارئين حيقود نوقع نطيز حافركم هزموا معرق بطعم تقيمكم بسارة وقنا خلو هزموا دا يسكر عردنا توريري عدنا بلا عينا نفلت نزلنا حجي تخوي بقى عدي يلا أبي الله حمر الله يلا نكون مفلوطنا خمسة حبي يزلقوا تادي حاليا ملسي نقرنا حتى ملسي انت عايز خلي اني اسي انت عجوب أتاور بهم زلوا تيهم مسي اوي ولو ما ريخ ما تلهم ما نلهم بقى سورة جوغان افتعارات ودي أم اليوم وزي يرجعهم افتعارات زلوا رأيهم أوزلوا أكارم تودي أكارم ودي كبري هذا ندم صوياني كبري هذا إذا هزمزيو تزاربي لما تزاري ومن تزاري ولا هو نايل بيت حزي حله لب قبر قيتاچو لب قبر دبرتين سبيو قيتاچو سبي تقاديل كأخاي تقادل كاري وركود كابر حلو هذه هوتي دبرتين خمكم لب غيركم تزاتيكم كيسكم دوري يبلكم أتاز مشترزين تعيو ورقتات اندات حفسة صنصينو ورقتات اندات حفسة توديو معراب أسقده يلن هافت تقرأ يلن طيب نحناكم سرسنا إنا نزار زلنا هزب تقرأ يسعانيو ورقة وحيلي يلن ورقة بيلو يلن ورقة يلن تزحفي خيرا إلي تريح بقى لبقبر هزبي اوي ودي الله شموتها تلتي زن لدمنا إننا بتعم محزن ملقطيا نحلفنا تردان دورتين بيزاخم حاجة خوينهم عدنا ملوسنا عدنا لملسوا لنا أي نقال الله رحتنا هزلا همنا تمالي طلعنا هم ويناينا طلعنا هم ويو بيزاخم ما رحتنا حاجة خوينهم إذا نهتنا زوم أو كنا نحضر له تصاونتي زوم أو كنا نحضر له شماغلتات أبواتنا حواتنا عاتهم حسوس اللوم ناينا ملقطي حدارين تقراين مع رأيين لنا لا بيتي سكنا دمت حواتي وي ناي حداري تقراي حدايا بقى حد حزبته لي مالتي تمساسي لنشي نبقاس نتعارق حدا قلعة نولد نبقاس نتعارق حدا قلعة نولد وقعنا ناهي وتي مالتي ها بيتي تبعي سايبهال قالوا بيتي تعارق يبهال حزس تقرايس مسايي تمساسلتي وي تقراي وي معري تقراي عدي ماريا من مسايي تمساسيلا تبعي سميا تعارقهم يا سوشيال ميديا عندنا اللي خفت أنس تبعي سميا تعارقهم ده المفلاتيو نهي حداري تقراي تمساسلن بتعم مالتي زير أنس تفاتيح تجلاجلوا صغم لحديكم تفاتحهم وتجلاجلونا أزي بتشنكتكم وتيل أنا واي بيتي هم سبع على يومه بيتي حتى لا هم نفلتا على محورات ميديا تنتف حفتنا أيا تعمل نفعتي لدك على تنبر النوع أيا نعم بتعمل مورال إني أو سوية العدالة لا أو طبقنا قريت مني لا دعاء كتبها مخني تايل بهالو كنا دمته سلامات حمياتهم لحراتهم سلامنا زح ساعات كذا مخني بسمع له وين لبي فيسبوك محرم ميديا دين زحلو حشت فيك مخانو نكسويكم يمصنكم ساعات دك مناسي مخني حساب كون وطاتسي ساعات شمونت ليتي كابتن ساعه هوتيل باك كاب قلبا بي ارمتات وين بي حالتات مكلقات تديف توسيلهم تچويهم تعفينهم لا سبين كان توسيلهم لول حسد فيكيو بمانم اصاري ابلي حشتيو وطاس جن تومو جغانو حمل مخون وطات حمل مخون بخونو ليتي ساعات شمونت صتا دحنت عدم لكلو لازرو صتا لازرو لهاليو حدا منسي ويم حدا تديف حيل لخونه شغوت حزو ليتي امس لاسته تايتقبر لا 5 عز حليف كما مسارح زغد من تايلهم كان طبيلهم سلا سرعت لو كانتو لو ناي لو حيل لو سراوت لو ارمو او تحمم بي مانم تعفله وطات ويم تعفله منسي يلا هم سمعهم ويتخاتل كتبا مخني محوراوي ميديا بزح حشوت ነገር ይገርሎ ግን ያው ሙሉ حشوت መሆኑ ካብዝ ሓውና ምርዳይ ካሊ ካብት ቦታ እዩ ካብዓል ካብት ከተማ ኮይኑ እዩ ነገርና ዘሎ መዛውም ሓደ ማሕበራዊ ሚድያ ነጥርቲና ትሉ ሰባት ህዝብና ለደናገር ወይ ህዝብና ለጨነቅ ሓበሬታ ተለይን ፖስት ጽብቅ እዩ
ኳዳስ እቲ ሓቂ ዝኾነ ትለረጋገጽኹምዎ ነገር ትለረጋገጽኹም ሓበሬታ ፖስቲትኩም ለህዝብና ጽሩይ ሓበሬታ ተተውጽሑ አማኑኤል አሰና ህጹጽ ሓበሬታ ኣለኒ ይብሎ እስክነዳምጾ ጀነራል ታደሰ ወረደ ፕሬዚደንት ግዚያዊ ምሕዳር ኮይኑ ተሸይሙ ከም ዘሎ ምንጭታት ሓቢሮም ኣለው ንሽመት ጀነራል ታደሰ ወረደ ህወሓት ውን ዶክተር ደብረጽዮን ሁሉ ህወሓት ከም ውድቡን ደጊፍዎ ተሰማሚዕሉ ከም ዘሎ ምንጭታት ሓቢሮም ኣለው ምስኡ ተተሓሒዙ ምክትሉ ምናልባት ካብ ህወሓት ክኸውን ከም ዝኽእል ወንት ሓበሬታ ብተወሳኺ ኣረጋጊጽሎ ኣብሪህሎ ብዝኾነ ዝሓበሬታ እዚ ጽባሕ ክረጋግጽ ትጽቢት ትግበረሉ ብወግዓዊ መንገዲ እዚ ግን ካብ ምንጭታት ዝረኸብናዮ እዋናዊ ሓድሽ ሓበሬታ እዩ ምስኡ ተተሓሒዙ አቶ ጌታቸው ረዳ ፕሬዚደንት ግዚያዊ ምሕዳር ትግራይ ነበር ናብ መቀለ ከይከይዱን ሓበሬታ ተዋሂቦሎ ብቀዳማይ ሚኒስትር አብይ አሕመድ እዚ በቀንዱ ጸጥታ ተተሓሓዘ እዩ ስለዚ ዓጀብቲ ሓለዋ ተገይሩሉ ኣብ አዲስ አበባ ክጸንሕ ከም ዝኾነ ተነጊርዎሎ ስለዚ ነዚ መስል እዋናዊ ሓበሬታታት ኣሎ ሕጂ እዚ ሽመት ናይ ጀነራል ታደሰ ወረደ ኣብ ዝሓለፈ እዋን እቲ ባኬን ፎርስ ክመላለሱ ከሎ ዋላ ህወሓት ይኹኑ ምስ በዓል አቶ ጌታቸው ውን ሽዑ ኣብቲ ዝተገብረ መምልላስ ተሓሪው ነይሩ ዋላ ህወሓት ውን ክኸውን ተሰማሚዖም ነይሮም እዮም ስለዚ ዳርጋ እቲ ኣቀዲሙ ዝነበረ ስምዕ ንሱ ይጸድቕ ዘሎ ማለት እዩ አማኑኤል አሰና ከም ዝሰማዕኩም እዩ ሰረደ ፕሬዚዳንት ኮይኑ ተመሸይሙ ይለና ኣለሞ ለምታይ ሓቂ ይግን ያው ሓቢርና ንሪኦ ነገር ይኮን ላብ ቅጽል ቪዲዮ ኮስደኩም እስኪ አቶ ጌታቸው ወደ መቀለ መለሳለሁ ብለዋልና ፕሬዚዳንት ጽህፈት ቤት ውስጥ እንዲገባ ተፈቅዶለታላችሁ እንግዲህ ጽህፈት ቤት እየተቆጣጠር ነው ስላላችሁ ነው የጊዜያዊ አስተዳደር ፕሬዚዳንትን በሚመለከት ህወሓት በፓርቲ ደረጃ ፕሬዚዳንቱን አንስቶ ያው እንዴት መተካት እንዳለበት ከኢትዮጵያ መንግስት ጋር እየተነጋገረ ነው ከዛ ውጭ የፕሬዚዳንት ጽህፈት ቤት አልዘጋ የፕሬዚዳንት ጽህፈት ቤት ውስጥ ሰዎችን አጅቦ ያስገባ ከወሰን በኋላ እኮ ጌታቸው በፕሬዚዳንት ጽህፈት ቤት ገብቶ ይሰራል እና አሁን አዲስ ነገር ተፈጠረ አማኑኤል አሰፋ ተፈጠረ አዲስ ነገር ይለይ ይለናል ስታሊን ብዛዕባ ጌታቸው ታይሉሎ እስክነዳምጾ ላይ ማስተላለፍና በቀጥታ እንደዚህ መበጥረቅ ከቻለ ቹቹ ጋር ሲገናኙ ምን እንደሚለው ገምቱ ትንሽ ሞቅ ሲለኝ ነው ያለው ትንሽ ሞቅ ሲለኝ ምናምን ነው እኔ ትግራይ ሀገር ነች ቢናገር የነበረው ሞቅ ሲለኝ እንደዛ አልነበረ ትንሽ ሞቅ ሲለው አጠገቡ ሰዎች ሲመጡ ሞቅ ካለ በኋላ ነው ሰዎች የሚልክለት አብይ እና እኔ አውቃለሁ ብዙ መረጃ ለወደፊት ዝም ብለን ወረደ ሄዷል ከሄደ በኋላ ምን ብናወጣው ችግር የለውም አሉ ቪዲዮዎችም አሉ ቪዲዮዎችም አሉ ማታ ትንሽ ቀምቀም ካደረገ በኋላ ለብቻቸው እየወሰዱ ቦዲጋርድ የለው ሰው የለው ፒክ አድርገው ትሄዱ ነበር ከስካይላይት ብቻቸው ማለት አንድ ሰው ይወጣል ብቻው ይዞት ሄደ ሽመልስ ብቻው ይዞት ሄደ አብይ ብቻው ይዞት ሄደ ነው ሞቅ ካለው በኋላ ይዞት ሄዳል እና በዛ ሰዓት ምን ሊናገር ይችላል ብዬ ዝም ብዬ ሳስበው በቃ ህልም ነው የሚሆንብኝ ስለ ሻዕቢያና የኛ ሰዎች ያላቸው የኛ ትግራይ አዲስ አበባ ማዞር ነው የሚፈልጉት ማዞር በቃ አንድ ላይ ተጣምረው መጥተው ወደ አዲስ አበባ የትዴፍ አዛዦች ከኤርትራ ጋር ሆነን አዲስ አበባ መጣለው የሚል ጀነራል መስማት ለኔ ከባድ ነው አለ ጀነራሎቹ የትግራይ ጀነራሎች ጌታቸው እንደዚህ አይሉትም ልንገራችሁ ተመልካቾች የጌታቸው ባህሪ ከእንግዲህ በኋላ ያላወቀ ትውልድ አይኖርም በቃ ፊሊንጉ በጣም ለኔ ደብዙ በጣም ከባድ ነው ጥልቀት አለው በቃ ዝም አንድ ሳስበው ማለት ሰው እንዴት በዚህ ደረጃ እንዴት ይወርዳል ምንድነው ያዘበት እጁ ላይ አብይ ምንድነው ያዘበት ይያል ሁላችን የምንጨነቀው ለዚህ ነው ወይስ ምንም ሳይዝበት በቃ ፈቅዶ ወዶ እንዲ ራሱ ሰሚት አድርጎ እየሰጠ ነው እንደዚህ አይነት ህሊና ቢስ ሆኖ የቀረው ያለ ሰው የሚጨነቀው ለዛ ነው እና የትዴፍ አዛዥ ወታደራዊ አዛዥ ከኤርትራ ጋር ሆነን ወደ አዲስ አበባ እንመጣለን የሚል አንድ እንትን ስሰማ ለኔ ነው ያለው ይሄን ሰማላችሁ ጌታቸው ቀዳዳ ቱልቱላ መሆኑ ያልገባው ሰው የለም ከጌታቸው ጋር ሚስጥር የሚያወራ
ሚስጥር ዝም ብሎ ተራ ተባራሪ ሚስጥር ካልሆነ በስተቀር ተራ ኦርዲናሪ ፒፕል ሐፋሽ የሚያዳምጠው የሚያውቀው ምናምን ካልሆነ በስተቀር በጣም ክላሲፋይድ የሆነ ኮንፊደንሻል ሚስጥር ጌታቸው ጋር አይደርስም። የምሬ ነው። እኔ አውቃለሁ አይደርስም። ጥቂቶች እጅ ላይ የሚገባው ቀረ። ይሄ የቲፒኤልኤፍ ስራ አስፈጻሚ በነበረበት ጊዜ አብሮ በሚሰበሰብበት ጊዜ በተለይ በጦርነት ጊዜ ፈላጭ ቆራጭ መግለጫ ከመስጠቱ በፊት ብሪፍ ተደርጎ ኢቲቪ መጣል ቀምቀም አድርጎ ይሆናል ጥቁር መነጽር የሆነ ነገር ያደርጋል። በዛ ሰዓት ስራ አስፈጻሚ ስለነበረ ሁሉ ሚስጥር ሊያውቅ ይችላል። እዛ ውስጥ ነበር። ከነሐሴ በኋላ በተለይ ወይም ከዛ በፊት ትንሽ ቀድሞ ስለወጣ ከስራ አስፈጻሚ ርቋል፣ ከመረጃ ርቋል፣ በጣም ርቋል። ሰውየው ግን ጀነራል የሚያክል የጊዜያዊ አስተዳደሩ ፕሬዝዳንት መሆኑን እያወቀ እኛ ከኤርትራ ጋር ሆነን በቃ ወደ አብይ እንገሳግሳለን የሚለኝ ጀነራል ምናምን ባለበት እና እንዲህ በሚልበት ጊዜ ደግሞ ጌቹ ናስቲ መግለጫ የሰጣት ሸራተን ሰሞኑ የሰጣት ዛሬ የሰጣት መግለጫና ማን የሚባል ጀነራሉ እንደዚህ ያለ ንገረኝ ነው የሚለው ማለት በቀላሉ ነው የምነግረው። ኦልሬዲ ቀድሞ ተናግሯል እኮ ቀድሞ ተናግሯል። ይሄ ለሚዲያን ለፓብሊክ ነው። ቀድሞ እንደዚህ አይነት ነገሮች ሚዲያ ከመውጣት በፊት ሹልክ ተብሎ በቴሌግራም በሲግናል በኖርማል መጣው ጉዳይ አለኝ በአካል ምን ነገር በሚዲያ በሶሻል ሚዲያ አልልክልም በአካል መጥቼ ልንገር አብቹ ብሎ ተመቱ ነው የሚነገረው። እንደዚህ አይነት ነገር ሆነ እየመጡብህ ነው እያለ ያለው ባጭር ቋንቋ እየመጡብህ ነው ግጠም ና ንግጠም የሚል ኃይል ኳለ መቀለ እኮ ነው ያለው። ደዛለን ቆድ ወታደራዊ እርምጃ ወሰድ ግባ ተዋጋ ከቲዴፍ ጋር ና ግጠም ነው እያለ ያለው። ተዋጋ ከኤርትራ ጋር ግንኙነት ፈጥሬ ነበር ማለት አንድ ነገር ተመልካቹ ከኤርትራ ጋር ግንኙነት ፈጥሬ ነበር። እሺ ተኸታተልተይ ስታይልን ከም ሰማዕኩም እዩ ስለ ጌታቸው ረዳ ብዙሕ ነገር ተራጊርኖ ያው ናይኹም ሓሳብ ለለ ኣብ ኮሚት ተኸታተልቲ ቤዛኻ ኣምላኽና ካብዚ ጦርነት ኣውፅአና ኢልና ሃምፅልለና ኩሉ ኣምላኸይ ካብዚ ጦርነት ኣውፅኢኻና ሰላም ጌርካልና ንብለሉ ሰዓት ቀረባ እዩ ይብለና ኣሎ ዛሕውራስ ተጋሩ ኣብ ኩናት ነርና ብዙሕ መከራ ሓሊፍና ብዙሓት ንፈትዮም ኣዕርኽትና መታዓቢትና ሲኢልና እቲ ኩናት ጠጠው ምሰለለለ ብዙሓት መከራታት ንሓልፍ ኣለና። ስደተኛታት ናብ ቦትኦም የተመለሱ ብዙሓት ንፈትዮም ኣዕርኽትና ኣሕዋትና ናብ ስደት ይኸድለው ኣብኡ ንስእኖም ኣለና። ስራሕ የለይ ኩሉ ነገር ቀዝቅዙ እዩ ብዙሕ መከራ ንሓልፍ ኣለና። ኣብዚ ግዜ እዚ ናብ ሰማይ ቆልዓ ሒልና ኣምላኸይ ዓድና ባ ሙሉእ ሰላም ገበረልና ኢልና ንፅሊ ኣለና ወር ኣብ ቀረባ ግዜ ለለ ኣምላኸይ ትሂብኻና ለለኻ ውህብቶ እኮ ካብቲ ልጠየቕና ካብ ላዕሊ እዩ ኢልና ነመስግነሉ ግዜ ፈጣሪና ይሃበና። ተኸታተልቲ ዝሓውና ሃምልበሎ ፈጣሪና ዓድና ሰላም ገይሩልና ተመስገን ጎይታ መድኃኔዓለም ጸሎትና ሰሚዕኻ ሰላም ገይርኻልና ዓድና ሓደ ገይርኻልና ኒኻና ተመስገን ንብለሉ ሰዓት ይቕበልና ናይ ዝዕለት ናይ ቻናልና መልእኽቲ እዩ። ሽሙ ተኸታተልቲ እስካዕ ሕዚ ምሳይ ሰለል ፀናሕኩም ኣዝየ ለመስግን ሓንትና ለሓደ ዲያስፖራ ለሃብኦ መልሲ ለኣኹም ጋቢዘ ኣነ ምድላወይ ብዝከጠናቐቕ ካልእ ግዜ ብካልእ ቪድዮ እስካዕ ንራኸብ ታው ዳሕና ፅንሑለይ ኣረ ኣብዚ ዘሎ ስምዑለይ በዴኹም ብመወላዲትኩም ባይዘወይ መግለፂ ቅዋም ትዲኤፍ ዘውፅኦ ብሙሉእ ከም ዲያስፖራ ኣነ ይቕበሎ እዩ ከም ሓደ ትግራዋይን ዲያስፖራን ሙሉእ ይቕበሎ እየ። ንሱ ተግባራዊ ይኹን 15 ሕግጋት ዝወፀ ተግባራዊ ይኹን ቃል ምስቅም ነገርና ናዋጋዕ ዘለና ሓቅኻ እንታይካ ሞይቱካ እንታይካ ተደፊእካ እንታይካ ቆሲሉካ እንታይካ ኣብ ክራንች ደቂሱልካ እንታይካ ኣብ ላውንቸር ኮፍ ኢሉልካ ኣታ ሕልና ኣለካ ዲ ተደደብ ካብ እዝንኻ ምሽቋር መፂኻ ከም ብፆትካ ንዓ ተዋጋእ ዓዲ ክትፈሊ ተዓድዋ ዓድዋና ትግራይ ትግራይና ተእንደርታ እንደርታና ተዓጋመ ዓጋመና ትራያ ራያና ተምሱ ትዛረቡ ዘለኹም ትገዱ ተምሱ ዘለኹም ትገዱ ሓደ ብፃይ ሰበይትኻ ህራምያ ትናትካ ጅግንነት ኣብ ሰበይትኻ ጅግንነት ኣሎ ከምኣ ዘይትኸውን ምኸርዎ ልበሃብዎ ካብ ምድናስ ኣብ ክስታይ ንኽረኣየልካ ወፂኻ ተዋጋኣታ ከምቶም ደቅና ረጊፎም ዘሎ ከም ቆፅሊ እስክንዓ ወፂኻ ርገፋታ ኣብ ሚድያ ወፂኻ ካብ ምዝራብ ረኣዩለይ እንታይ ከፊእካ ንዓኸ ንሕና እዩ ከፊእና ንዓና ረኣየና
مسنك عن بعتنا مسنك عيننا رأينا ترسع حواتنا إنا سوينا كاب حدا جزا سلست